ສຶກວ່າດີໃຈນຳ ອະນຸໂມທະນາສາທຸ ໂດຍສະເພາະເຈົ້າພາບ ເຈົ້າຂອງສະຖານທີ່. ຄັນເຮົາບໍ່ໄດ້ເຂົ້າໃຈໃນຫຼັກທຳ ບໍ່ມີທຳມະເກີດຂຶ້ນໃນຫົວໃຈນີ້ ເຮັດຈັ່ງໃດຊິເສຍສະຫຼະໄດ້ປານນີ້? ໂຍມນ້ອມຈິດນ້ອມໃຈເບິ່ງເຈົ້າຂອງເດ້. ແມ້ກະທັ່ງຍາດໂຍມຜູ້ມາຮ່ວມປະພຶດປະຕິບັດຄືກັນ ຖືວ່າເຮົາບຸນຫຼາຍຫຼາຍ. ຄັນບຸນບໍ່ຫຼາຍນີ້ ເຮົາບໍ່ໄດ້ເກີດເປັນຄົນ, ເປັນຄົນແລ້ວກໍບໍ່ໄດ້ເປັນມະນຸດ. ເພາະວ່າຄົນກັບມະນຸດມັນຄື ແຕ່ມັນບໍ່ຄື, ກໍຄືພຽງແຄ່ຮູບຮ່າງໜ້າຕາ ກິລິຍາອາການ ຄຳປາກຄຳເວົ້າ, ແຕ່ຈິດໃຈຄວາມຮູ້ສຶກນຶກຄິດມັນຕ່າງ. ເຮົາໄດ້ເປັນມະນຸດ ພົບພະພຸດທະສາສະໜາ, ເກີດໃນບ້ານ ໃນວັດໃນວາ, ໃນບ້ານທີ່ມີວັດມີວາ ມີຄູບາອາຈານ ຈູງໃສ່ສິນໃສ່ທຳ, ເຮົາຟັງຮູ້ເລື່ອງ, ເຮົາເຂົ້າໃຈ, ຕັ້ງຕົນຢູ່ໃນຄວາມບໍ່ປະໝາດ, ກຳລັງດີ້ນຮົນຂົນຂວາຍຫາທີ່ເພິ່ງໃຫ້ກັບເຈົ້າຂອງ. ເຮົາກຳລັງຫາທີ່ເພິ່ງ, ຫາທີ່ຍຶດໜຽວໃຫ້ກັບດວງໃຈ. ເພາະວ່າຊີວິດນີ້ ມັນປະກອບດ້ວຍສອງຢ່າງ, ອັນໜຶ່ງກາຍ, ອັນໜຶ່ງໃຈ. ຮ່າງກາຍນີ້ ກໍອາໄສແຮງບຸນແຮງບາບ ຍັງມີປະສົມປະສານຢູ່ໃນກະແສຈິດ, ກໍຈັ່ງໄດ້ມີໂອກາດເກີດ. ໃນໂອກາດເກີດອາໄສທ້ອງແມ່ ແບ່ງປັນດິນນ້ຳລົມໄຟມາເປັນເນື້ອເປັນຕົວ. ເຖິງພໍ່ແມ່ຊິແບ່ງດິນນ້ຳລົມໄຟເປັນເນື້ອເປັນໂຕເຮົາ, ແຕ່ສິ່ງທີ່ຕົກແຕ່ງໃຫ້ເຮົາເປັນຜູ້ຍິງ, ໃຫ້ເຮົາເປັນຜູ້ຊາຍ, ເປັນຄົນຂີ້ຮ້າຍ, ເປັນຄົນງາມ, ເປັນຄົນໂງ່, ເປັນຄົນສະຫຼາດ, ເປັນຄົນທຸກ, ເປັນຄົນລວຍ, ອັນນັ້ນຂຶ້ນກັບບຸນເດ້, ຂຶ້ນກັບບຸນກັບບາບທີ່ໄດ້ເຮັດ ໄດ້ສ້າງ ໄດ້ທຳໄວ້ຕັ້ງແຕ່ອະດີດກ່ອນໆ. ເຮົາທັງຫຼາຍຈັ່ງວ່າມີບຸນ, ມັນມາຈາກຫັ້ນແລ້ວ. ໜີຈາກນະລົກ, ພົ້ນນະລົກ, ພົ້ນເປດ, ພົ້ນອະສຸລະກາຍ, ພົ້ນສັດເດຍລະສານ, ໄດ້ມາເປັນຄົນ. ຍົກລະດັບຈາກຄົນມາເປັນມະນຸດ, ມີສິນມີທຳ, ເຂົ້າໃຈໃນເລື່ອງລາວຂອງຊີວິດ. ແກ້ວແຫວນເງິນທອງ ເຮົາກໍຫາຢູ່, ປະກອບສຳມາອາຊີບ, ລ້ຽງປາກລ້ຽງທ້ອງ, ລ້ຽງລູກລ້ຽງຫຼານຢູ່. ສອງມື້ສາມມື້ທີ່ເຮົາມາຢູ່ໃນສວນທຳນີ້, ຄັນໄປຄ້າໄປຂາຍເດ, ມັນຊິໄດ້ຈັກບາດ? ຜູ້ບາງຄົນໄດ້ເປັນພັນ, ຜູ້ບາງຄົນໄດ້ເປັນໝື່ນ. ແຕ່ຍາດໂຍມຄິດວ່າເອົາໄວ້ສາກ່ອນ. ແກ້ວແຫວນເງິນທອງກໍມີຄ່າຢູ່, ມີປະໂຫຍດຢູ່, ແຕ່ມັນບໍ່ສູ້ບຸນ, ບໍ່ສູ້ບຸນ, ບໍ່ສູ້ກຸສົນ. ບຸນກຸສົນຈະເຮັດໃຫ້ເຮົາດີຍິ່ງຂຶ້ນໄປກວ່ານີ້, ສູງຂຶ້ນໄປກວ່ານີ້. ບຸນເປັນທີ່ເພິ່ງ. ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ເພາະເຫດວ່າບຸນນັ້ນເປັນທີ່ເພິ່ງຂອງສັດທັງຫຼາຍໃນໂລກໜ້າ ພ້ອມທັງໂລກຕໍ່ໆໄປ. ເພິ່ງໄດ້ຕັ້ງແຕ່ວິນາທີນີ້, ຕັ້ງແຕ່ວິນາທີທີ່ເຮັດບຸນ ກໍເອົາກາຍ ເອົາວາຈາ ເອົາໃຈນີ້ເຮັດ, ບາບກໍເອົາກາຍ ວາຈາ ໃຈນີ້ເຮັດ. ບາບເຮັດໃຫ້ເກີດຄວາມທຸກ, ເກີດຄວາມເດືອດຮ້ອນ. ຄັນແມ່ນເຮັດບາບດຸໆ ເຮັດບາບບ່ອຍໆ ເຮັດບາບຫຼາຍໆ ເຖິງໃນຂະນະທີ່ເຮັດມັນຊິມ່ວນ ມັນຊິສະໃຈກໍຕາມ, ແຕ່ຈັກມື້ໜຶ່ງເວລາໜຶ່ງ ມັນຈະເດືອດຮ້ອນ. ໃນຄາວທີ່ມັນລຸ່ມຫຼົງ ມັນກໍບໍ່ຢ້ານຫຍັງດອກ. ຢ່າງຄົນໄປລັກຂອງເຂົາ, ຄົນຂ້າເຂົານີ້, ຂ້າສັດ ລັກຊັບ, ປະພຶດຜິດໃນກາມ, ລ່ວງເກີນລູກຫຼານ ສາມີພັນລະຍາຜູ້ອື່ນ, ນອກໃຈຜົວເມຍເຈົ້າຂອງກໍແລ້ວແຕ່, ຂີ້ຕົວະ, ໃສ່ຮ້າຍປ້າຍສີ, ຍຸຍົງໃຫ້ແຕກຮ້າວສາມັກຄີ. ຕອນເຮັດຕອນທຳ ຕອນກຳລັງມົວເມົາຢູ່ນີ້ກໍບໍ່ຢ້ານຫຍັງ, ກໍຄິດວ່າມັນບໍ່ມີຜົນ. ແຕ່ບັດຮອດເວລາໜຶ່ງ ມັນຈະເກີດຄວາມເສົ້າໝອງ, ເກີດຄວາມຢ້ານ. ອາດຕະມາວ່າທຸກຄົນນີ້ແມ່ນຊິປາກຄຳປາກຄຳເວົ້າຢືນຢັນໜັກແໜ້ນວ່າ ບໍ່ເຊື່ອດອກວ່າບາບມີບຸນມີ, ຊາດໜ້າຊາດກ່ອນນະລົກສະຫວັນບໍ່ມີດອກ, ນັ້ນກໍເວົ້າແຕ່ປາກ. ຊອມເບິ່ງໂລດ ຄັນມີຄົນແນວນັ້ນຢູ່ໃກ້ເຮົາ. ປາກວ່າບໍ່ຢ້ານ, ແຕ່ວ່າໃຈສ່ວນເລິກມັນຍັງມີຢູ່, ຫວັ່ນໆຢູ່ຄືກັນ. ບັດຍາມເຈັບ, ຍາມໄຂ້, ຫຼືຍາມທີ່ບາບກຳມັນຕາມທັນ, ຕົກທຸກໄດ້ຍາກລຳບາກລຳບົນ, ຕອນນັ້ນຊິກະວົນກະວາຍເປັນທຸກ ຕັ້ງແຕ່ຍັງມີຊີວິດຢູ່. ແຕ່ຄັນຄົນທີ່ເຊື່ອໝັ້ນຢູ່ແລ້ວວ່າ ບາບມີບຸນມີ ຊາດໜ້າຊາດກ່ອນນະລົກສະຫວັນມີ, ຄັນເຜີໄປເຮັດບາບປັບ ດ້ວຍຄວາມຄິດ, ແມ່ອອກນີ້ເຄີຍເປັນ, ຄິດບໍ່ດີບໍ່ງາມກັບພໍ່ກັບແມ່, ກັບຄູບາອາຈານພະສົງອົງຄະເຈົ້າ, ພຽງແຄ່ຄວາມຄິດແວບນິດດຽວ ເສົ້າໝອງເດືອດຮ້ອນທັນທີ. ເຫັນບໍ່? ບໍ່ໄດ້ດົນເລີຍເດ້, ອະກາລິໂກເລີຍເດ້, ເກີດທຸກເກີດເດືອດຮ້ອນທັນທີ. ບາບຄືຄວາມທຸກ, ຄືຄວາມເດືອດຮ້ອນໃນປັດຈຸບັນ, ສົ່ງຜົນໄປເລື້ອຍໆ ເລື້ອຍໆ. ຄັນກຳລັງບາບມັນແຮງ, ມັນຍັງສົ່ງຜົນຢູ່, ເຈັບໄຂ້ໃກ້ລົ້ມໃກ້ຕາຍ, ມັນກໍຫຼອກຫຼອນພາຈິດຕົກໄປສູ່ອະບາຍ. ໜັກສຸດລົງສູ່ນະລົກ, ເບົາລົງມາເປັນເປດອະສຸລະກາຍ, ເບົາອີກເປັນສັດເດຍລະສານ. ໃຊ້ບາບໃຊ້ກຳຢູ່ນັ້ນເບົາບາງແລ້ວ, ໝົດເວລາ, ກັບມາເກີດເປັນຄົນອີກເທື່ອ, ເສດບາບຕາມມາ, ພິການ, ຫູໜວກຕັ້ງແຕ່ເກີດ, ຜູ້ບາງຄົນຕາບອດຕັ້ງແຕ່ເກີດ, ຜູ້ບາງຄົນອະໄວຍະວະບໍ່ສົມສ່ວນ, ຜູ້ບາງຄົນອະໄວຍະວະຄົບຄືໝູ່, ຕີນຄົບ, ມືຄົບ, ແຂ້ງຂາຄົບ, ແຕ່ວ່າຂີ້ຮ້າຍ. ໂຍມວ່າມັນທຸກສ່ຳໃດ? ເຫັນໝູ່ເຂົາງາມ ເຈົ້າຂອງກໍນັ່ງເສົ້າ, ສ່ອງກະຈົກຍາມໃດຈະແມ່ນອຸກຈະແມ່ນອັງ. ລາງເທື່ອກໍໜ້າຕາດີດີ ແຕ່ພິການ. ມັນມີແນວເຮັດໃຫ້ກຸ້ມໃຈທຸກໃຈຢູ່ຫັ້ນ. ບ້ານເມືອງເຂົາມີມື 10 ນິ້ວ, ນິ້ວມື 10 ນິ້ວ ເຈົ້າຂອງພັດມີເກົ້າ. ເປັນຕາຢູ່ບໍ່ບາດນີ້? ໄຫວ້ພະຍາມໃດກໍຈັກຊິສ່ຽງ ຈັກຊິເຮັດຈັ່ງໃດ, ຂາດກໍບໍ່ດີ, ຄັນເກີນມາ 11 ນິ້ວແລ້ວບາດນີ້. ສິ່ງເຫຼົ່ານີ້ເປັນຜົນຂອງບາບທີ່ຕາມມາເລັກໆນະ. ຄັນແມ່ນວ່າອະໄວຍະວະກໍຄືໝູ່ຢູ່, ໜ້າຕາກໍພໍໄປວັດໄປວາ, ກໍບໍ່ພໍຊິອາຍຄົນປານໃດ, ແຕ່ວ່າທຸກລະ. ເຮັດວຽກປານໄຟໄໝ້ມືໄໝ້ຕີນ, ຄ່ຳບໍ່ໄດ້ຢືນ ຄືນບໍ່ໄດ້ຢູ່, ແຕ່ບໍ່ພໍຢູ່ພໍກິນຈັກເທື່ອ. ເອົາ ຄັນໃຫ້ອີກແນວໜຶ່ງ ດີລະ ພໍຢູ່ພໍກິນ, ໜ້າຕາກໍພໍໄປວັດໄປວາ, ແຕ່ວ່າໄດ້ຜົວຂີ້ເຫຼົ້າ ເປັນຈັ່ງໃດ? ຄັນຊິປາມັນກໍຮັກຢູ່. ໄດ້ເມຍປ້ອຍເກັ່ງ ບາດນີ້ເປັນຈັ່ງໃດເຈົ້າ? ພໍຢູ່ບໍ່ບາດນີ້? ກໍຍັງວ່າຄູ່ກຳຄູ່ເວນ. ເອົ້າ ໃຫ້ອີກກໍໄດ້. ຜົວກໍດີດີ ເມຍກໍດີດີ ເວົ້າກັນອ້ອມແອ້ມອ້ອມແອ້ມ ປານເທວະດາ. ແຕ່ວ່າລູກປານຜີບາດນີ້ ຜານມັນຢ່າງດຽວ ນອນກໍບໍ່ຫຼັບ ກາງເວັນກໍເປັນທຸກ ກາງຄືນກໍເປັນທຸກ. ຄິດຍາກແຕ່ນຳລູກ ລູກຊາຍກໍພໍແຮງແລ້ວ ລູກສາວກໍພໍແຮງແລ້ວ. ນັ້ນຄືຜົນບາບ. ແຕ່ບຸນລະ? ບຸນເປັນສື່ຂອງຄວາມສຸກ ເປັນສື່ຂອງຄວາມດີຄວາມງາມ ນຳມາເຊິ່ງຄວາມຈະເລີນ. ໃນຂະນະທີ່ເຮັດປັບ ເຮັດບາບກໍເອົາກາຍວາຈາໃຈເຮັດ, ເຮັດບຸນກໍເອົາກາຍເອົາວາຈາໃຈນີ້ເຮັດ. ແຕ່ວ່າບຸນເຮັດແລ້ວມີຄວາມສຸກ ບໍ່ຕ້ອງລໍຊາດໜ້າ. ຢ່າງແມ່ອອກມາໃນສວນທຳ ກາບພະປັບ ບໍ່ແມ່ນກາບຕາມທຳນຽມເດ້ ກາບດ້ວຍຄວາມເຂົ້າໃຈວ່າເຮົາກາບພະລັດຕະນະໄຕ ພະພຸດທະເຈົ້າ ພະທຳ ພະສົງ. ພະພຸດທະ ພຸດທະນີ້ຢູ່ໃນໃຈ. ກາບລົງໄປໂດຍສຳນຶກຄຸນຂອງອົງສົມເດັດພະບໍລົມສາສະດາ ມັນເກີດຄວາມອີ່ມໃຈ ເກີດປີຕິ. ຊິສັງເກດ ແມ່ອອກສັງເກດເຈົ້າຂອງຢູ່ບໍ່? ເວລາເຮົານັ່ງສະມາທິນີ້ ຄືພາກຄ່ຳນີ້ແຫຼະ ພາກແລງນີ້ 5 ໂມງແລງ 6 ໂມງແລງ ນັ່ງສະມາທິນິ່ງໆ ຮອດເວລາທຳວັດ ບາດນີ້ຄຸກເຂົ່າຂຶ້ນກາບງາມໆ ນິ້ມນວນ ຄືກາບໄປບົນຫຼັງພະບາດຂອງພະພຸດທະເຈົ້າ, ກາບລົງໄປບົນຫຼັງຕີນ ເວົ້າພາສາເຮົາ, ເອົາໜ້າຜາກແຕະລົງໄປບົນຫຼັງຕີນຂອງພະພຸດທະເຈົ້າ, ກາບສາມເທື່ອແລ້ວເງີຍຂຶ້ນປະນົມມື ອະລະຫັງ ສຳມາສຳພຸດໂທ ພະຄະວາ. ພະຜູ້ມີພະພາກເຈົ້າ ເປັນພະອະລະຫັນ ດັບເພີງກິເລດເພີງທຸກສິ້ນເຊີງ ຕລັດສະຮູ້ຊອບໄດ້ໂດຍພະອົງເອງ. ໂອ້ ສ່ຳນີ້ມັນອີ່ມ ນ້ຳຕາໄຫຼ ອອນຊອນເຈົ້າຂອງ ອີ່ມໃຈພູມໃຈເດ້. ລາງເທື່ອເຮົາບໍ່ຕ້ອງເວົ້າ ຄິດຊື່ໆ ນັ່ງສະມາທິນິ່ງໆ ທົບທວນ ພະພຸດທະເຈົ້າເພິ່ນເປັນໃຜ ມາຈາກໃສ ເຮັດຈັ່ງໃດໄດ້ເປັນພະພຸດທະເຈົ້າ ບຸກບັ່ນຝ່າຟັນເສຍສະຫຼະຫຍັງມາແດ່ ກວ່າໄດ້ເປັນພະພຸດທະເຈົ້າ. ພໍໄດ້ເປັນພະພຸດທະເຈົ້າແລ້ວ ຂົນຂວາຍໃນການບອກ ການສອນ ການແນະ ການນຳ ພະມະຫາກະລຸນາທິຄຸນທີ່ຍິ່ງໃຫຍ່ ຫວັງໃຫ້ສັບພະສັດທັງຫຼາຍພົ້ນໄປຈາກຄວາມທຸກ ພົ້ນໄປຈາກການເກີດ ການແກ່ ການເຈັບ ການຕາຍ. ເພາະພະອົງເຫັນວ່າວັດຕະສົງສານນີ້ ຫາຄວາມປອດໄພອີ່ຫຍັງບໍ່ໄດ້. ເຮັດບຸນບັກໃຫຍ່ຫຼວງຕົກນະລົກກໍມີ. ເຮັດດີມາຕະຫຼອດຊີວິດ ພາດນິດດຽວລ່ວງລົງສູ່ອະບາຍກໍບໍ່ອຶດ. ແມ່ນຊິເກີດມາເປັນຄົນດີແລ້ວ ງາມແລ້ວ ລ່ຳລວຍ ສະຫຼຽວສະຫຼາດ ມີຍົດຖາບັນດາສັກແລ້ວ ແຕ່ຄວາມທຸກກໍບໍ່ເຄີຍຫ່າງຫາຍໄປຈາກຄົນ. ເກີດເປັນທຸກ ໂຍມກໍທົບທວນເຫັນ ເກີດໃນທ້ອງແມ່ 9 ເດືອນ 10 ເດືອນ ພັດທະນາການເຮົານັ່ງຂົດຈ້ອງຂ້ອງຢູ່ໃນທ້ອງແມ່. ມື້ຄອດ ແມ່ກໍເກືອບຕາຍ ລາງເທື່ອກໍຕາຍອີ່ຫຼີ. ແມ່ກໍຮ້ອງໂຮໂພສັງກາ ບັດລູກຫຼຸດອອກມາສະຫຼົບເລີຍ. ລູກພົ້ນອອກມາປັບກໍໄຫ້ກາກໂລດ. 100% ເຕັມໝົດສູ່ຄົນ. ທຸກເດ້ ເກີດມາທຸກ ແກ່ກໍທຸກ ຮູ້ຈັກສູ່ຄົນລະນັ່ງຢູ່ນີ້ ເຈັບແຂ້ວເຈັບຄາງ ເຈັບແຂ້ງເຈັບຂາ ປວດຫຼັງປວດແອວ ເຄີຍໝົດສູ່ຄົນນະ. ຫົວຫງອກ ຕັ້ງແຕ່ຫົວຫງອກຊື່ໆ ມັນບໍ່ເຈັບບໍ່ປວດກໍທຸກເວີຍ. ແມ່ອອກເປັນຢູ່ຫວາ? ສ່ອງກະຈົກເຫັນຜົມຫງອກນີ້ຖອນປັບໂລດ ຢ້ານເຂົາວ່າເຈົ້າຂອງເຖົ້າ. ເຫັນບໍ່? ອາຍຸສ່ຳ 40 ຄັນເຂົາເອີ້ນແມ່ໃຫຍ່ໄດ້ງວກປັບ ຕາຂຽວປື້ໂລດເດ້. ແຕ່ຄັນອາຍຸ 60 ເຂົາເອີ້ນນ້າສາວ. ອາຍຸປານໃດລະ? 60 ໂອ້ ວ່າແຕ່ແມ່ນ 45 ໜູ ກິນຮອດເຂົ້າພຸ້ນລະເວີຍ. ເປັນບ້າເດ້ນີ້ ດີໃຈອະ ເຫັນບໍ່? ເຖົ້າກໍເປັນທຸກ ເຈັບກໍເປັນທຸກ ຕາຍລະ. ຄົນຕາຍຕອນມັນຕາຍແລ້ວມັນບໍ່ທຸກດອກ ຮ່າງກາຍຫັ້ນ ແຕ່ວ່າຄວາມຮູ້ສຶກນຶກຄິດນະ ມັນຫາກຢ້ານ. ຕອນບໍ່ທັນຕາຍນີ້ມັນຢ້ານ. ເປັນຫຍັງຈັ່ງຢ້ານ? ຄັນຄຳຖາມແນວນີ້ ເປັນຫຍັງຈັ່ງຢ້ານຕາຍ? ບໍ່ໝັ້ນໃຈໃນເຈົ້າຂອງ. ເອົ້າ ທີ່ຈິງຄັນເຮົາເຮັດບຸນເຮັດກຸສົນ ສ້າງຄຸນງາມຄວາມດີໄວ້ພຽງພໍ ມັນຊິຢ້ານເຮັດຫຍັງ? ອາດຕະມາຄືກັນ ອາດຕະມາຢ້ານ ຢ້ານ ຢ້ານຕາຍ ແມ່ອອກ. ຫຍັງຈັ່ງຢ້ານຕາຍ? ອາດຕະມາຢ້ານອາດຕະມາຕົກນະລົກ. ນີ້ ໝ່ອງມັນແມ່ນອີ່ຫຼີບາດນີ້. ຄັນວ່າຕາຍປັບ ອາດຕະມາຈະໄປເກີດເປັນເທວະດາ ມີສະຫວັນວິມານກວ້າງໃຫຍ່ ມີບໍລິວານລ້ອມໜ້າລ້ອມຫຼັງ ມີທິບໝົດ ຫຼືຊິໄປເກີດເປັນພົມຈັ່ງຊີ້ ຊິໄປຢ້ານເຮັດຫຍັງບາດນີ້? ກະສ່ຳເຮົາຊິໜີຈາກບວກຄວາຍນອນ ຈາກຂີ້ຕົມ ຈາກຂີ້ງົວຂີ້ຄວາຍ ໄປຂຶ້ນປາສາດ ມີເຄື່ອງຍ້ອມເຄື່ອງທາ ມີຄວາມຫອມເຕັມ ສະດວກສະບາຍ ເຮົາກໍບໍ່ໄດ້ຢ້ານ. ແຕ່ນີ້ມັນຊິຕົກລົງໄປຫຼາຍກວ່າເກົ່ານີ້ ມັນກໍເລີຍຢ້ານ. ແມ່ນຫຼືບໍ່ ອາດຕະມາບໍ່ຮູ້ດອກ ໂຍມກໍຄິດເອົາເອງວ່າໂຍມຢ້ານຄືອາດຕະມາບໍ່? ຕາຍມັນທຸກ. ລາງເທື່ອກ່ອນຕາຍນີ້ ຍາດໂຍມນີ້ ຄົນປະພຶດປະຕິບັດທຳ ໄປຮ່ວມງານສົບດູໆ ໄປຢ້ຽມຄົນປ່ວຍບ່ອຍໆນີ້ ໄດ້ນ້ອມທຳເຂົ້າມາໃສ່ຕົນສ່ຳໃດ? ເຫັນຄົນເຈັບຄົນປ່ວຍທໍລະມານ ໂອ້ຍ ບາດຮອດຄາວເຈົ້າຂອງຊິເປັນຈັ່ງໃດນໍ? ຄິດດູໆ ເພາະວ່າພະພຸດທະເຈົ້າເພິ່ນບອກວ່າ ໂອປະນະຍິໂກ ຄວນນ້ອມເຂົ້າມາໃສ່ຕົນ. ເລືອກໄດ້ຢູ່ບໍ່ລະໂຍມ? ໂອ້ຍ ຜູ້ຂ້າຊິເລືອກເອົາຕາຍດ້ວຍໂລກອັນນີ້ດອກ ຊິເອົາໄຫຼຕາຍດອກ. ເອົ້າ ງ່າຍທີ່ສຸດແລ້ວເດ້ນີ້ ເອົາວະ. ກິນເຂົ້າອີ່ມໆກັບລູກກັບຜົວກັບເມຍແລ້ວນອນຫຼັບແລ້ວຕາຍໄປເລີຍນີ້ ງ່າຍທີ່ສຸດແລ້ວ ເອົາບໍ່? ຍັງບໍ່ທັນຫັນເອົາຢູ່ເດ້ນີ້. ຂະໜາດວິທີທີ່ດີທີ່ສຸດ ສະບາຍທີ່ສຸດແລ້ວເດ້. ຄັນໄປເວົ້າເຖິງພວກເຈາະຄໍ ເອົ້າ ຫາຍໃຈບໍ່ໄດ້ເຈາະຄໍ ບໍ່ຊັ້ນກໍປ້ອນອາຫານທາງສາຍຢາງ ເຈາະສ້ວງເອົາຍ່ຽວອອກ ບາດນີ້ ເອົ້າ ເລືອດກໍໃສ່ທາງແຂນຂ້າງໜຶ່ງ ນ້ຳເກືອກໍໃສ່ແຂນຂ້າງໜຶ່ງ ອອກຊີເຈນງຸ້ມດັງອີກ ເຈາະສ້ວງເອົານ້ຳອອກ ບາດນີ້ ເອີຍ ຜູ້ໃດຄິດວ່າເຈົ້າຂອງຊິບໍ່ຖືກແນວນັ້ນແດ່ຢູ່ນີ້ ຍົກມືຂຶ້ນເບິ່ງ. ບໍ່ມີຫຼັກປະກັນຫຍັງເລີຍ. ພະພຸດທະເຈົ້າເປັນຜູ້ມີພະມະຫາກະລຸນາທິຄຸນ ຄິດເຫັນບຸນຄຸນຂອງພະອົງ ທ່ຽວບອກທ່ຽວສອນ ຈາກປ່າສູ່ປ່າ ຈາກເຂົາສູ່ເຂົາ ຈາກກະທ່ອມຂອງຄົນຂໍທານ ຮອດປາສາດລາຊະວັງຂອງພະລາຊາມະຫາກະສັດ. ຄິດເຫັນບຸນຄຸນຂອງພະອົງຈັ່ງຊີ້ ເຮົາໄດ້ມາເຮັດນຳທຳຕາມ ມັນເປັນບຸນເດ້ນີ້. ຄິດພໍ້ຄິດເຫັນ ນັ່ງສະມາທິພິຈາລະນາໄປ ເກີດອີ່ມໃຈ ພໍໃຈ ສຸກໃຈດຽວນີ້. ຄິດເບິ່ງເຈົ້າຂອງ ເຖິງຊິເກີດບ້ານນອກຄອກນາ ບ້ານປ່າຂາດອນ ບໍ່ລ່ຳລວຍເປັນແສນເປັນລ້ານຄືເພິ່ນ ແຕ່ວ່າເຮົາມີວັດ ມີວາ ມີຄູບາອາຈານ ມີພີ່ມີນ້ອງທີ່ຮັກສິນຮັກທຳ ເຮົາມີສຳມາທິດຖິ ມີຄວາມເຫັນຖືກເຫັນຕົງຕາມຄຳສອນພະພຸດທະເຈົ້າ. ຢ່າງໜ້ອຍໆນີ້ເຊື່ອວ່າບາບມີບຸນມີ ຊາດໜ້າຊາດກ່ອນນະລົກສະຫວັນມີ ເຮັດດີກໍຍ່ອມໄດ້ຮັບຜົນດີ ເຮັດຊົ່ວກໍຍ່ອມໄດ້ຮັບຜົນຊົ່ວ. ພະພຸດທະສາສະໜາສອນເລື່ອງເຫດເລື່ອງປັດໄຈ ເພາະສິ່ງນີ້ມີສິ່ງນີ້ຈຶ່ງມີ ຫວ່ານພືດຈັ່ງໃດກໍໄດ້ຜົນຈັ່ງຊັ້ນ. ອອນຊອນເຈົ້າຂອງ ພູມໃຈໃນເຈົ້າຂອງ ແມ່ນຊິເກີດບ້ານນອກຄອກນາ ທຸກຍາກປາກໝອງ ບໍ່ລ່ຳບໍ່ລວຍ ບໍ່ສວຍບໍ່ງາມ ແຕ່ເຮົາມີໂອກາດໄດ້ເຂົ້າວັດ ໄດ້ມີໂອກາດປະຕິບັດທຳ ເປັນຜູ້ບໍ່ປະໝາດ ໄດ້ຍິນສຽງປາກສຽງເວົ້າຂອງຄູບາອາຈານ ນ້ອມນຳລົງສູ່ການປະພຶດປະຕິບັດ ສ່ຳນີ້ເຮົາກໍພໍແຮງແລ້ວເດ້ໂຍມ. ເປັນບຸນລະເດ້ນີ້ ເກີດປີຕິ ເກີດຄວາມອີ່ມໃຈ ແລ້ວກໍຕັ້ງຕົນໃນຄວາມບໍ່ປະໝາດອີກ. ອັນນີ້ໝາຍເຖິງບຸນ ເຮັດປັບກໍເກີດຄວາມສຸກໃຈ ອີ່ມໃຈປັບ. ຄັນເຮັດເລື້ອຍໆ ເຮັດບ່ອຍໆ ເຮັດດູໆ ຈິດນຶກຕັ້ງແຕ່ເຖິງຄຸນງາມຄວາມດີ ບັດເຈັບ ບັດປ່ວຍ ບັດໄຂ້ ບັດໜາວ ບັດຊິລົ້ມຊິຕາຍ ນິມິດທີ່ມັນດີມັນງາມ ນຳພາດວງຈິດດັບປຶບໄປສູ່ສຸຄະຕິ. ຄັນມັນເຮັດດູໆ ອັນນີ້ໝາຍເຖິງດີເດ້ ໃຫ້ທານ ຮັກສາສິນ ຈະເລີນພາວະນາ ລ້ຽງພໍ່ລ້ຽງແມ່ ເຂົ້າວັດເຂົ້າວາ ສ້າງນ້ຳທຳບຸນ ມີຈິດເອື້ອເຟື້ອເກື້ອກູນ. ຄັນມັນເຮັດດູໆ ບ່ອຍໆ ຈິດມັນທ່ຽວທາງນີ້ດູຫັ້ນດອກ ມັນກະງ່າຍຕໍ່ການຊິເກີດສິ່ງເຫຼົ່ານີ້ ໃນການຈູງຈິດໄປສູ່ສຸຄະຕິ ດັບປຶບກໍໄປສູ່ສະຫວັນ ໄປສູ່ພົມ ເອີ້ນວ່າໄປສູ່ສຸຄະຕິ. ໃຊ້ບຸນໃຊ້ກຸສົນໄປຈົນໝົດແຮງຂອງບຸນຂອງບາບ ຂອງບຸນຂອງກຸສົນສ່ວນນັ້ນ ໝົດເວລາ. ຄັນບໍ່ທັນເຖິງຄວາມເປັນພະອະລິຍະເຈົ້າ ກັບມາເກີດເປັນຄົນອີກເທື່ອ. ຜົນບຸນພາມາເກີດເປັນຄົນ ເສດບຸນຕາມມາປຶບ ຮູບຮ່າງໜ້າຕາຜິວພັນສວຍສົດງົດງາມ ມີຄວາມອ່ອນນ້ອມອ່ອນໂຍນມາແຕ່ຕົ້ນ ເກີດໃນຕະກູນສູງ ເຊື້ອຜູ້ດີ ໃຫ້ທານມາຫຼາຍໆ ດ້ວຍຈິດສັດທາ ລວຍຕັ້ງແຕ່ເກີດ. ແຕ່ມາເວົ້າມາຫຼາຍໆປີແລ້ວວ່າ ຄັນຄົນໃຫ້ທານດ້ວຍຄວາມສັດທາ ດ້ວຍຄວາມເຫຼື້ອມໃສ ເຮັດດ້ວຍຄວາມຈິງໃຈ ຜົນມັນໃຫ້ລວຍ ບາງເທື່ອລວຍຕັ້ງແຕ່ເກີດ ບໍ່ທັນມືນຕາຊ້ຳ. ປູ່ຍ່າຕາຍາຍຕຽມຝາກທະນາຄານໄວ້ໃຫ້ ເປີດບັນຊີໄວ້ຮັບ ເປັນຮ້ອຍລ້ານພັນລ້ານລະ ເຫັນບໍ່ລະ? ນັ້ນຄືອານິສົງຂອງສິນ ຂອງທານ ຂອງບຸນ ຂອງກຸສົນ. ສວຍລວຍ ສວຍພ້ອມ ງາມພ້ອມ ລວຍພ້ອມ ສະຫຼາດພ້ອມ ໂລກໄພໄຂ້ເຈັບໜ້ອຍ ອາຍຸຍືນ ມີຄົນເຄົາລົບນັບໜ້າຖືຕາ ເວົ້າຫຍັງຄົນກໍເຊື່ອຖ້ອຍຟັງຄຳ. ຜູ້ໃດບໍ່ຢາກໄດ້ແດ່ ກໍ 100% ທຸກຄົນຢາກໄດ້ ແຕ່ວ່າຢາກຊື່ໆ ມັນບໍ່ໄດ້ ຕ້ອງເຮັດ ຕ້ອງສ້າງເຫດປັດໄຈ. ແຕ່ວ່າຄົນໄທໃນປັດຈຸບັນນີ້ ອາດຕະມາວ່າກໍກຳລັງຫຼົງທາງໄປໄກຄືກັນ. ມອງຈັ່ງໜຶ່ງກໍຄືສາສະໜາພຸດຈະເລີນ, ເບິ່ງອີກແນວໜຶ່ງກໍຄືເສື່ອມເຕັມທີ່ໃນເວລານີ້. ນີ້ຄືຊຸມນຸມຊົນຂອງເຮົານີ້, ກຸ່ມເຮົານີ້ຄືຈະເລີນຢູ່. ແຕ່ວ່າອີກກຸ່ມໜຶ່ງມັນອາໄສພຸດທະສາສະໜາ, ຕິດຍີ່ຫໍ້ພຸດທະສາສະໜາ, ແຕ່ວ່າເນື້ອໃນແກະກ່ອງເປີດຂວດກິນເຂົ້າໄປມັນບໍ່ແມ່ນ. ບໍ່ຢາກເວົ້າຫຼາຍປານໃດດອກເລື່ອງໝູ່ນີ້ ແຕ່ມັນ ລາງເທື່ອກໍເປັນຕາເວົ້າ. ອ້ອນວອນບວງສວງພິທີກຳນີ້ ມັນອອກນອກທາງໝົດໂຍມ. ຄັນມັນຊິງ່າຍປານນີ້ ພະພຸດທະເຈົ້າຊິໃຫ້ມານັ່ງເຮັດຫຍັງ? ຊິສອນເຮົາໃຫ້ຝຶກໃຫ້ຝົນໃຫ້ພຽນເຮັດຫຍັງ? ຄູບາອາຈານ ຫຼວງປູ່ໝັ້ນ ຫຼວງປູ່ຊາ ເອົາຊີວິດເກືອບບໍ່ລອດ. ຄັນຊັ້ນກໍຂຶງຝ້າຍ ແລ້ວກໍມາຜູກຫົວເຈົ້າຂອງ ກໍສວດມັນຊະຕິລະ. ອິຕິປິໂສ 1,800,000 ກໍໄດ້ຕົວະ. ໃຫ້ມັນຫໍເວີນໆໆໆ ກິເລດຂູໂຄບໆໆໆ ອອກໂລດຕິລະ. ມັນແມ່ນບໍ່ລະ? ກະແສນີ້ກຳລັງແຮງແມ່ອອກ, ກະແສນີ້ກຳລັງຫຼາຍ. ລາງເທື່ອກໍເງິນນີ້ເປັນຕົວຕັ້ງ. ບໍ່ໄດ້ຕັ້ງໃຈດອກ ແຕ່ຂີ່ລົດມາໄດ້ຍິນແໝ. ເປີດວິທະຍຸຟັງແຖວໆນີ້ລະ ວິທະຍຸແຖວໆນີ້ລະ. ໝົດນຳກັນນີ້ລະເນາະ. ເພາະວ່າມັນໄດ້ເງິນຫຼາຍ. ບາງມື້ວັນທີ 2 ບໍ ອາດຕະມາໄປເທດງານໜຶ່ງ. ເທດຈົບ ຄົນກຳລັງຫຼັ່ງໆໆໆມາ. ບັດຍາມມື້ເຊົ້າມື້ລຸນ ກໍເລີຍຖາມປະທານງານ. ເຮົາກໍບໍ່ຮູ້ດອກ ບໍ່ທັນເຂົ້າໃຈວ່າມັນເປັນແນວໃດຫັ້ນນະ. ຖາມວ່າເປັນຈັ່ງໃດ ງານລຽບຮ້ອຍດີຢູ່ບໍ່ ວ່າຊັ້ນ. ລຽບຮ້ອຍຢູ່ຂ້ານ້ອຍ ເພິ່ນວ່າ. ໂອ້ຍ ໄດ້ເງິນ 800,000 ກວ່າພຸ້ນ ເພິ່ນວ່າ. ສາທຸວ່າ. ງານຄືນດຽວງ່າຍໆ ງ່າຍໆ ແຈກໄມ້ຫີບກັນໝົດຄືນ. ຢາກເຄາະໝົດໄວກໍອອກແບັງໃຫຍ່ໆ. ອາດຕະມາເຊື່ອວ່າພະພຸດທະເຈົ້າບໍ່ສອນ ແລ້ວກໍບໍ່ໄດ້ພາເຮັດແນວນັ້ນ. ແຕ່ແນວຈັ່ງຊີ້ນີ້ແມ່ອອກ ພໍ່ອອກ ນອກຈາກເປັນບຸນເປັນກຸສົນເດ້ ເຮົາມາເຮັດໃນມື້ນີ້ເວລານີ້ເດ້ ນອກຈາກມາສ້າງບຸນແລ້ວ ມາຫາທີ່ເພິ່ງສຳລັບດວງຈິດດວງວິນຍານເຈົ້າຂອງແລ້ວ ຊີວິດມັນມີກາຍກັບໃຈ ຫຍັງວ່າ ຮ່າງກາຍປະກອບດ້ວຍດິນ ນ້ຳ ລົມ ໄຟ ໝົດເວລ່ຳເວລາມັນກະແຕກສະຫຼາຍ ດິນຄືນດິນ ນ້ຳຄືນນ້ຳ ລົມຄືນລົມ ໄຟຄືນໄຟ ແຕ່ກະແສຈິດ ກະແສໃຈ ກະແສວິນຍານເດີນທາງຕໍ່ ຫອບບຸນຫອບບາບໄປ. ຄັນດວງຈິດດວງໃຈດວງໃດໄດ້ຮັບການພັດທະນາ ນອກຈາກບຸນແລ້ວ ພັດທະນາ ຄືມັນເຮັດໃຫ້ເກີດໃຫ້ມີ ຍົກລະດັບເຈົ້າຂອງສູງຂຶ້ນ ສູງຂຶ້ນຈາກອຳນາດການບີບຄັ້ນກົດຂີ່ຂົ່ມເຫງຂອງກິເລດ ຄືຄວາມໂລບ ຄວາມໂກດ ຄວາມຫຼົງ. ຈິດດວງນັ້ນເບົາ ຍິ່ງເບົາ ຍິ່ງລະອຽດ ຍິ່ງສູງ ໃກ້ພະພຸດທະເຈົ້າໄປເລື້ອຍໆ ເລື້ອຍໆ ເລື້ອຍໆ. ຄັນໃຈຕ່ຳ ກໍໝາຍຄວາມວ່າກິເລດຖົມມັນຫຼາຍ. ໃຈສູງ ກິເລດຕິດໜ້ອຍ. ຄັນສູງທີ່ສຸດ ກິເລດເກາະບໍ່ໄດ້ ກໍເປັນອິດສະຫຼະຈາກກິເລດໄປ. ເຮົາມາເດີນຈົງກົມ ມານັ່ງສະມາທິ ສວດມົນ ຟັງເທດຟັງທຳ ກໍເພື່ອຊິຊັກຟອກຈິດໃຈເຈົ້າຂອງ. ການຟັງທຳນີ້ກໍເປັນຕົວໜຶ່ງ ເຮັດໃຫ້ເຮົາໄດ້ເກີດປີຕິ ເກີດຄວາມສຸກ ເກີດສະມາທິ. ລາງເທື່ອເກີດຄວາມເຂົ້າໃຈ ໄດ້ຊ່ອງໄດ້ທາງ ຍົກຈິດເຈົ້າຂອງໃຫ້ມັນສູງຍິ່ງຂຶ້ນໄດ້. ເຮົາກໍເຮັດຫຼາຍໆຢ່າງ ເທິງການຟັງ ເທິງການປະພຶດປະຕິບັດ ເທິງການສວດມົນ. ເຮົາທຳວັດແປ ມັນຍິ່ງເຫັນຍິ່ງເຂົ້າໃຈ. ຢ່າເອົາພຽງແຄ່ມ່ວນ ເອົາພຽງແຄ່ຄວາມໄພເລາະຢ່າງດຽວ. ເຮົາສວດຊ້າໆ ເຮົາມີໂອກາດພິນິດພິຈາລະນາເຖິງຄວາມໝາຍທີ່ເຮົາກ່າວອອກໄປແຕ່ລະຄຳ, ນ້ອມນຶກເຫັນພະພຸດທະເຈົ້າ, ນຶກເຖິງຄູບາອາຈານ, ພະອະລິຍະສົງ, ຄືຈັ່ງເພິ່ນບອກເພິ່ນສອນ, ອ່ານໄປນຳ, ສວດໄປນຳ, ພິຈາລະນາ, ຫາເຫດຫາຜົນ, ຫາຄວາມໝາຍນຳ, ມັນຈະໄດ້ເຂົ້າໃຈຍິ່ງຂຶ້ນ. ຄັນເຮົາຄິດຈັ່ງຊີ້ ຄືໂຍມພໍ່ອອກຜູ້ເປັນເຈົ້າພາບນີ້ ເປັນຕາງຶດຄົນອີ່ຫຼີເດ້. ອາດຕະມາເຫັນ ອາດຈະເຫັນມາຫຼາຍ ແຕ່ຈື່ໄດ້ ນີ້ເປັນລາຍທີສອງ. ຜູ້ໜຶ່ງຢູ່ອຳເພີສັງຂະ ຈັງຫວັດສຸລິນ ເຮັດແລກໆນີ້ ເຮັດເປັນຣີສອດ ເຮັດສວນນີ້ເປັນຣີສອດ ມີບ້ານພັກ. ເອົາໄປເອົາມາໄປປະຕິບັດທຳ ດູເຂົ້າ ດູເຂົ້າ ກໍຄືຊິບໍ່ຕ່າງກັບເຈົ້າພາບເຮົາ. ໃຈຕົກລົງໄປໃນກະແສທຳ ຮັກສິນຮັກທຳ ໝັ້ນໃຈແລ້ວວ່າ ອັນໃດຊິເປັນທີ່ເພິ່ງຂອງຊີວິດ, ອັນໃດຊິເປັນສົມບັດຄວນຊິຖືອອກຈາກໂລກນີ້. ກໍຄ່ອຍໆປ່ຽນບາດນີ້ ຈາກຣີສອດ ຈາກບ້ານພັກ ນັດພີ່ນັດນ້ອງໄປຮ່ວມປະຕິບັດ ຈາກກຸ່ມກ້ອນເລັກໆ ຈັດປະກາດງານບັກໃຫຍ່. ມີງານປະຕິບັດທຳມາຫຼາຍປີ ຕັ້ງສະຖານີວິທະຍຸຄືກັນເລີຍ. 2 ປີທີ່ຜ່ານມາຫຼັງນີ້ ຈັດງານປະລິວາດ ໂຍມເດ້ນີ້ ແມ່ອອກເດ້ນີ້ ເອົາສວນເຈົ້າຂອງຈັດເປັນງານປະຕິບັດທຳ ເອົານິມົນພະມາເຂົ້າຢູ່ປະລິວາດສະກຳ ຍາດໂຍມແມ່ອອກຊາວບ້ານກໍມາຮ່ວມປະຕິບັດນຳ ກໍພໍໆກັນນີ້ລະກັບເຮົາ. ແຕ່ເພິ່ນກໍມີພະເສີມເຂົ້າມາ. ນີ້ຄືໝັ້ນໃຈແລ້ວວ່າ ສິ່ງທີ່ຊິຖືອອກຈາກໂລກນີ້ ນອກຈາກບຸນກຸສົນຄຸນງາມຄວາມດີ ຍັງມີໂອກາດໄດ້ຂັດເກົາຈິດໃຈ ຍົກລະດັບຈິດວິນຍານເຈົ້າຂອງໃຫ້ສູງຂຶ້ນ ໃຫ້ມັນສູງຂຶ້ນຈາກອຳນາດຂອງຄວາມໂລບ ຄວາມໂກດ ຄວາມຫຼົງ ຄວາມອິດສາລິດສະຫຍາ ອາຄາດພະຍາບາດ ຈອງເວນ ນ້ອຍເນື້ອຕ່ຳໃຈ. ບຸນຍັງບໍ່ທັນປອດໄພປານໃດເລີຍ ດີຢູ່ແຕ່ບໍ່ທັນປອດໄພ. ເພາະວ່າຄຳສອນຂອງສາສະໜາ ຍາດໂຍມກໍໄດ້ຍິນຢູ່ແລ້ວ ຫຼາຍໆມື້ເຮົາກໍທຳວັດຢູ່ປະຈຳ ລະຊົ່ວ ປະພຶດດີ ແມ່ນບໍ່? ລະຊົ່ວ ປະພຶດດີ ທຳຈິດໃຫ້ບໍລິສຸດ. ໂຕຈິດບໍລິສຸດນີ້ຈັ່ງເປັນພຸດທະສາສະໜາ. ລະຊົ່ວມາເຮັດດີນີ້ ມັນຍັງບໍ່ທັນຮອດພຸດທະສາສະໜາ, ແຕ່ມັນເປັນຫຼັກສາກົນຂອງໂລກ ຂອງຈັກກະວານ. ຜູ້ໃດເຂົາກໍສອນກັນແບບນີ້. ຍາດໂຍມກໍລອງພິຈາລະນາວ່າ ຊີວິດເຮົາທີ່ເຫຼືອຢູ່ນີ້ ເຮົາຊິເຮັດຈັ່ງໃດຈັ່ງຊິໃກ້ພະພຸດທະເຈົ້າ, ໃກ້ຫຼັກທຳເຂົ້າໄປທີ່ສຸດ? ຈາກຊົ່ວມາເຖິງດີ, ຈາກດີໄປເຖິງວ່າງ. ຈາກຊົ່ວມາເຖິງດີ, ຈາກດີໄປເຖິງວ່າງ. ຕົວທາງສາຍກາງນີ້ ເຮົາເດີນຈົງກົມ, ເຮົານັ່ງສະມາທິ ແນ່ໆລະວ່າເຮົານັ່ງເອົາບຸນ. ແຕ່ວ່າເໜືອກວ່ານັ້ນເດ້ ການພັດທະນາ, ການຍົກລະດັບຈິດ ໂຍມກໍຕ້ອງເບິ່ງນຳ. ເພາະວ່າທຳມະຄຳສັ່ງສອນຂອງພະພຸດທະເຈົ້າ ມັນປະຕິບັດໄດ້ບໍ່ຈຳກັດການ. ສະວາກຂາໂຕ ພະຄະວະຕາ ທຳໂມ ພະທຳເປັນສິ່ງທີ່ພະຜູ້ມີພະພາກເຈົ້າຕລັດໄວ້ດີແລ້ວ. ເຮົາສວດມົນວ່າຈັ່ງຊີ້ ດີນີ້ໝາຍຄວາມວ່າຈັ່ງໃດ? ດີກໍໝາຍຄວາມວ່າບໍ່ຊົ່ວ. ຕອບແບບຜີບ້າເວົ້າເດ້. ດີຄືບໍ່ຊົ່ວ. ແຕ່ໃນຄວາມໝາຍນັ້ນ ດີແລ້ວໝາຍຄວາມວ່າບໍ່ຂາດ. ພະພຸດທະເຈົ້າສອນໄວ້ ຕັດໄວ້ ບໍ່ຂາດ ແລ້ວກໍບໍ່ເກີນ. ພໍດີ ພໍດີສຳລັບການດັບທຸກ, ສຳລັບການສ້າງບຸນສ້າງກຸສົນ, ສ້າງປະໂຫຍດກັບສ່ວນລວມ, ແລ້ວກໍພໍດີສຳລັບການດັບທຸກ. ບໍ່ຕ້ອງຕື່ມເຂົ້າໄປອີກ, ແລ້ວກໍບໍ່ຕ້ອງເອົາອອກ. ຄຳສອນນີ້ ບໍ່ຕ້ອງເອົາມາຕື່ມ. ຄັນພວກມາຕື່ມກາຍເປັນສັດທຳປະຕິຮູບ, ເປັນຂອງປອມໄປ. ໝ່ອງສາສະໜາຊິຟັ່ນເຟືອນ, ໝ່ອງເຮົາຊິຫຼົງທາງ, ເສຍເວລາຂອງຊີວິດ. ເຮັດໄປກໍເສຍເງິນເປົ່າ, ເສຍເວລາເປົ່າ. ນັ້ນຄືມັນເປັນສັດທຳປະຕິຮູບ, ເປັນຂອງເກີນ, ເປັນຂອງໄຮ້ສາລະ, ແຕ່ວ່າຕື່ມເຂົ້າມາ, ຍັດໃສ່ພະໂອດຂອງພະອົງວ່າ ອັນນີ້ພະພຸດທະເຈົ້າຕັດ. ນີ້ຄືເຮັດກັນຫຼາຍໆຢ່າງຢູ່ໃນເວລານີ້ ໃນສັງຄົມຊາວພຸດເຮົາ. ບໍ່ຂາດແລ້ວກໍບໍ່ເກີນ. ສະຫວາກຂາໂຕ ພະຄະວະຕາ ທຳໂມ ພະທຳເປັນສິ່ງທີ່ພະຜູ້ມີພະພາກເຈົ້າຕລັດໄວ້ງ່າຍແລ້ວ ນອກຈາກດີແລ້ວກໍງ່າຍນຳ. ເປັນຫຍັງຈັ່ງວ່າງ່າຍ? ເປັນເໝືອນກັບເປີດຂອງທີ່ປິດ. ຂອງທີ່ຖືກປິດ ອັນໃດເປັນຄົນປິດ? ຄວາມບໍ່ຮູ້ ອະວິດຊາ ຄວາມບໍ່ຮູ້ ໂມຫະ ຄວາມຫຼົງ ຄວາມມືດ ມັນຄອບງຳຈິດໃຈຂອງເຫຼົ່າສັດມາຊົ່ວອະນັນຕະການ ຈົນເຈົ້າຊາຍສິດທັດຖະສະເດັດອອກບວດບຳເພັນພຽນບາລະມີ ໄດ້ຕັດສະຮູ້ໃຕ້ຕົ້ນພະສີມະຫາໂພ ກ່ອນພຸດທະສັກກະລາດ 45 ປີນັ້ນ ຈຶ່ງເປີດຂຶ້ນມາໄດ້. ນັກບວດກ່ອນພະອົງນີ້ ເຮົາຊິນັບຫຼາຍປານໃດ? ເປັນໝື່ນໆອົງ ໝື່ນໆສາສະດາ ໝື່ນໆຄູອາຈານທີ່ສະແຫວງຫາ ແຕ່ວ່າບໍ່ມີຜູ້ໃດພໍ ເປີດບໍ່ອອກ ບຸນບາລະມີບໍ່ເຖິງ. ແຕ່ເຈົ້າຊາຍສິດທັດຖະບຳເພັນບາລະມີ 20 ອະສົງໄຂ ກຳໄລແສນມະຫາກັບ ບາລະມີເຕັມປ່ຽມ ຈັ່ງສາມາດເປີດຂອງທີ່ປິດ ຫງາຍຂອງທີ່ຂວ້ຳ ຈຸດແສງສະຫວ່າງໃນທີ່ມືດ ບອກທາງແກ່ຄົນຫຼົງທາງ. ນີ້ຄືຄຳສອນພະພຸດທະເຈົ້າເດ້. ເປີດຂອງທີ່ປິດ ຫງາຍຂອງທີ່ຂວ້ຳ ບອກທາງແກ່ຄົນຫຼົງທາງ ຈຸດແສງສະຫວ່າງໃນທີ່ມືດ. ກໍຈັ່ງວ່າຕັດໄວ້ງ່າຍແລ້ວ ທຳອັນມີສ່ວນຂີ້ຣິ້ວ ພະອົງເສືອນອອກໝົດສິ້ນແລ້ວ. ໂຕໃດມັນເຟືອ ມັນຟຸມເຟືອຍ ເປັນເລື່ອງໄຮ້ສາລະ ເຮັດໃຫ້ເສຍເວລາ ພະອົງປາດອອກ ເສືອນອອກໝົດ. ຄືກັນກັບໃບໄມ້ໝົດປ່າ ແຕ່ພະອົງນຳມາສອນສ່ຳກັບກຳໄມ້ໃນມື ໃບໄມ້ໃນກຳມືນີ້. ມວນຫຼາຍມັນບໍ່ເປັນປະໂຫຍດ ບໍ່ເປັນໄປເພື່ອການດັບທຸກ. ມັນອາດຊິຫຼາຍຄືກັບໃບໄມ້ໃນປ່າ. ສູດນັ້ນສູດນີ້ ສູດຢາຮັກສາໂລກ ສູດສະເດາະເຄາະຕໍ່ຊະຕາ ຫຍັງກໍຊິເວົ້າກັນຄືຊຸມື້ ເສີມດວງເສີມມົງຄົນຫຍັງກໍແລ້ວແຕ່. ວິຊາທີ່ມັນບໍ່ເປັນໄປ ຕົງໄປເພື່ອຄວາມດັບທຸກ ພະອົງບໍ່ເອົາມາສອນ ເສືອນອອກ ບໍ່ເອົາມາເວົ້າ ຖືເປັນເລື່ອງໄຮ້ສາລະ. ເປັນຫຍັງຈັ່ງເອົາແຕ່ສິ່ງທີ່ມັນເປັນປະໂຫຍດລ້ວນໆ ເອົາແຕ່ແກ່ນ? ເພາະວ່າວັນເວລາຂອງຊີວິດເຮົາບໍ່ພໍໂຍມ. ຊີວິດໜຶ່ງໆເຮົາບໍ່ພໍສຳລັບການຈະປົດເປື້ອງກິເລດອອກຈາກໃຈ. ເປັນເລື່ອງລີບດ່ວນ. ວັນເວລາຂອງຊີວິດເຮົາມັນບໍ່ເຖິງ 100 ປີຈັກຄົນ. ເຫັນບໍ່? ເບິ່ງດີໆເດ້. ເຮົາເກີດມາຢູ່ໃນໂລກນີ້ ມັນບໍ່ເກີນ 100 ປີ. ຫຼາຍຄົນຢູ່ນີ້ 60 ແລ້ວ 70 ແລ້ວ. ອາຍຸຈົນ 70 ຫົວຫງອກແຂ້ວຫັກແລ້ວນີ້ ກິເລດລົດລົງຫຼືຍັງ? ຖາມເຈົ້າຂອງເບິ່ງ. ຍັງຄຽດໃຫ້ລູກເຂີຍບໍ່? ຄຽດໃຫ້ລູກໃພ້ບໍ່? ໄປຕັກອາຫານຍາມມື້ເຊົ້ານີ້ ມັນຢາກໄດ້ຫຼາຍເກີນຈຳເປັນບໍ່? ລາງເທື່ອຕັກໄປຕັກໄປ ອັນນີ້ກໍຊິເປັນຕາແຊບ ອັນນີ້ກໍຊິເປັນຕາແຊບ ຕັກໄປຕັກມາແງກເບິ່ງຖາດ ໂອ້ ມັນຊິກິນໝົດບໍ່? ພໍລະ ເພິ່ນວ່າ. ຍ່າງຊິວິດໂຕະເຫັນບັກສົມ ຍັງຖອຍກັບຫຼັງມາອີກຢູ່ສອງກ້າວ ກຳປຶບອີກຢູ່. ນີ້ຄືເຮົາພັດທະນາບໍ່ທັນໄປນີ້. ຕອນນີ້ອາຍຸ 70 ນີ້ ເອົາບັກສົມມາໜ່ວຍໜຶ່ງຍັງບໍ່ພໍ ຍັງເອົາໜ່ວຍສອງໄວ້ສ່ຽງໄວ້ໃຫ້ຫຼານຢູ່ມື້ອື່ນເມືອນີ້. ເຈົ້າວ່າມັນຂອງຫຼິ້ນຊັ້ນບໍ່ ກິເລດນີ້? ຊິເອົາຊະນະມັນແນວໃດ? ຫຼາຍພົບຫຼາຍຊາດ ຫຼາຍແສນຊາດ ລ້ານຊາດມາແລ້ວ ທີ່ເຮົາແພ້ມາຕະຫຼອດ. ແຕ່ວ່າກໍໄຄແດ່ ຊາດນີ້ໄດ້ມາເປັນຄົນ ສູ້ຕໍ່ໃນສະໜາມນີ້ ເວທີນີ້ ຄັນແມ່ນນັກມວຍ ນີ້ຄືເວທີແກ້ມື ແມ່ນບໍ່? ນັດລ້າງຕາ. ຄັນແມ່ນການແກ້ມືກັນເປັນກິລາຫຍັງກໍຕາມ ນີ້ເປັນໄຟໜຶ່ງ ເປັນເກມໜຶ່ງທີ່ເຮົາຊິເອົາຊະນະມັນ. ແຕ່ຕອນນີ້ຈາກຍົກແລກມາຈົນຮອດຍົກຫ້ານີ້ ເຮົາຖືກມາສະບັກສະບອມນີ້ ນັບແປດກໍຫຼາຍລອບແລ້ວ. ອີກບໍ່ເຖິງນາທີແລ້ວເດ້ ມັນຊິໝົດຍົກຫ້ານີ້ ຊິຫວັງນັອກຢູ່ບໍ່ເຈົ້າ? ເຮົາຊິຖືກສອກກັບເຂົາມິດອ້ອຍຊ້ອຍອີກຍົກໜຶ່ງບໍ່ຈັກນີ້. ຕ້ອງເບິ່ງໃຫ້ເຫັນເດ້. ຈັ່ງວ່າພະພຸດທະເຈົ້າເພິ່ນເສືອນອອກໝົດສິ້ນແລ້ວ ເອົາແຕ່ເລື່ອງທຸກ ເລື່ອງດັບທຸກ ເຈາະໆເຂົ້າມາ. ຄັນເຮົາບໍ່ທັນເຂົ້າໃຈສ່ຳນັ້ນ ອ່ານຄວາມຮູ້ສຶກເຈົ້າຂອງ. ເຮົາມາເດີນຈົງກົມ ນັ່ງສະມາທິ ຊ້າຍຍ່າງໜໍ ຂວາຍ່າງໜໍ ເຮົາຊິຍ່າງພຸດໂທກໍແລ້ວແຕ່ ຍ່າງເຮັດຫຍັງ? ອາດຕະມາອາດຊິເວົ້າບໍ່ຖືກເດ້ ຍາດໂຍມອາດຈະເຂົ້າໃຈກວ່າອາດຕະມາ ອາດຕະມາກໍເວົ້າໄປຕາມບ້າຊັ້ນດອກ. ຍ່າງເພື່ອຝຶກສະຕິ ເພື່ອເພີ່ມຄວາມຖີ່ຂອງສະຕິ ສຳປະຊັນຍະ. ສະຕິຄືຄວາມລະລຶກໄດ້ ສຳປະຊັນຍະຄືຄວາມຮູ້ຕົວ. ຝຶກບໍ່ໃຫ້ເຮົາເຜີ. ນີ້ ເອົາ ບັດນີ້ ເລື່ອງບຸນນະ ມັນຂອງຕາຍຢູ່ແລ້ວ ແມ່ນອອກບໍ່ອອກ? ເລື່ອງບຸນນະຂອງຕາຍ ພຽງແຕ່ເຮົາຕັ້ງອົກຕັ້ງໃຈ ມີສັດທາມາເຮັດໃຫ້ບຸນຂອງຕາຍ ມັນໄດ້ຢູ່ແລ້ວ. ຈາກຊົ່ວມາເຖິງດີ ຈາກດີມາເຖິງວ່າງ ຈາກບາບມາເຖິງບຸນ ຈາກບຸນໄປເຖິງວ່າງນີ້ ບຸນນະຂອງຕາຍ ເຮົາພຽງແຕ່ເຮົາມີສັດທາມານີ້ ມັນມະຫາສານແລ້ວ. ບຸນເປັນຕົວໜູນ ແຕ່ວ່າເຮົາຊິເອົາດີກວ່ານັ້ນບໍ່? ຄັນຊິເອົາດີກວ່ານັ້ນ ທຸກຍ່າງກ້າວທີ່ເຮົາຍ່າງ ຊ້າຍຮູ້ວ່າຊ້າຍ ຂວາຮູ້ວ່າຂວາ ຄັນຊິເອົາຂວາພຸດຊ້າຍໂທກໍໃຫ້ຮູ້ ຢ່າໃຫ້ຈິດອອກນອກ. ປົກກະຕິຄົນເຮົານີ້ ຈິດມັນຊິສົ່ງອອກນອກ ຍ້ອນໄປອະດີດບ້າງ ມື້ວານ ມື້ກ່ອນ ປີກາຍ 10 ປີກ່ອນຍັງເອົາມາຄິດ ດີບໍ່ດີກໍໄຫ້ ຄິດເຫັນແນວເປັນຕາທຸກຫຼາຍ ເສົ້າຫຼາຍ ນອນໄຫ້ ຄິດເຫັນຕັ້ງແຕ່ 10 ປີກ່ອນພຸ້ນ. ອັນນີ້ກໍບໍ່ແມ່ນ ຄິດໄປຄິດມາເຫັນຕັ້ງແຕ່ອະດີດ ໄດ້ຕາມໃຈ ເຮັດອັນນັ້ນກໍແມ່ນໝົດ ແມ່ນໝົດ ຖືກໃຈເຈົ້າຂອງໝົດ ນອນຫົວຫຍຸ້ມໆຢູ່ ອັນນີ້ກໍບ້າ ບໍ່ແມ່ນ. ຄັນບໍ່ຢູ່ກັບອະດີດ ບາດນີ້ພຸ້ນ ຢູ່ອະນາຄົດ ມື້ອື່ນມື້ນີ້ ພູເຂົາຫົດບໍ່ນໍ ພຸ້ນ ຢ້ານພູຫ່ຽວ ເບິ່ງຕິລະ ອີຫຼ້າຫຼານນ້ອຍ ມັນຊິຄິດຮອດແມ່ໃຫຍ່ມັນບໍ່ນໍ? ໄປແລ້ວເດ້. ອັນນັ້ນອັນນີ້ມັນຊິໄດ້ເປັນຈັ່ງຊີ້ບໍ່? ເກີດຄວາມວິຕົກກັງວົນໄປຂ້າງໜ້າ ອັນນີ້ກໍບໍ່ແມ່ນ. ການປະພຶດປະຕິບັດ ພະພຸດທະເຈົ້າເພິ່ນບອກໃຫ້ຢູ່ໃນປັດຈຸບັນ. ອະດີດກໍລະໄປແລ້ວ ອະນາຄົດກໍຍັງໄມ່ມາ. ໃຫ້ຢູ່ກັບປັດຈຸບັນທີ່ເຮົາພຸດໂທ ນີ້ຄືໃຫ້ເຫັນປັດຈຸບັນ. ຫາຍໃຈເຂົ້າພຸດ ນີ້ເຫັນປັດຈຸບັນ, ໂທອອກ ນີ້ເຫັນປັດຈຸບັນ. ໃນເມື່ອມີສະຕິຢູ່ກັບປັດຈຸບັນ ອັນນີ້ເປັນເຄື່ອງຝຶກ ເປັນເຄື່ອງມືໃນການຝຶກ. ຈິດທີ່ມັນເຄີຍວອກແວກວອກແວກ ໄປອະດີດແດ່ ອະນາຄົດແດ່ ບໍ່ນິ່ງແດ່ ພໍເຮົາຈັບໄວ້ກັບອາລົມພະກຳມະຖານ ຜູ້ບາງຄົນກໍທ້ອງພອງທ້ອງຍຸບ ຍຸບໜໍພອງໜໍ ພຸດໂທຄືລົມຫາຍໃຈຊື່ໆ ເອົາມັນມາຈັບໄວ້ນີ້ ຈິດມັນກໍຄ່ອຍນິ່ງເຂົ້າ ນິ່ງເຂົ້າ ນິ່ງເຂົ້າ ຄັນເຮົາບໍ່ລົດລະຄວາມພຽນ. ຄັນຈະເວົ້າເຖິງສະຕິເປັນຄືກັບຮົ້ວ ສະຕິເຕສັງນິວາລະນັງ ສະຕິເປັນເຄື່ອງກັ້ນ. ກັ້ນຫຍັງ? ກັ້ນກິເລດ. ກັ້ນກິເລດຄືຄວາມເສົ້າໝອງ ຄືຄວາມມືດ ຄວາມເສົ້າໝອງແຫ່ງຈິດແຫ່ງໃຈ ບໍ່ໃຫ້ມັນມາຖ້ວມທັບຈິດ ກໍຄືຝຶກຈັ່ງຊີ້. ຄັນສົມມຸດວ່າສະຕິເປັນຄືຮົ້ວ ເປັນຫຼັກຮົ້ວ ມື້ໜຶ່ງຄິດຮອດພຸດໂທເທື່ອໜຶ່ງ ຂາດບໍ່ເນຍ? ໝົດມື້ຄິດຮອດພຸດໂທໄດ້ເທື່ອໜຶ່ງ ສອງເທື່ອ 10 ເທື່ອ 100 ເທື່ອ ກໍຍັງວ່າຫ່າງ. ຄັນມັນເປັນຫຼັກຮົ້ວນີ້ ລົມຮອດຊ້າງ. ຄັນສົມມຸດວ່າເຮັດໄຮ່ເຮັດນານີ້ ບໍ່ວ່າແຕ່ງົວເຂົາຊິມາກິນດອກ ຄວາຍຊິມາກິນດອກ ລົມຮອດຊ້າງ ຮົ້ວມັນຫ່າງ ແມ່ນໄໝ? ມື້ນີ້ເຮົາຝຶກດຸໆ ມາພຽນປະຕິບັດນີ້ ຝັງຫຼັກຖີ່ເຂົ້າ. ແຕ່ກ່ອນມັນຫ່າງເປັນ 2-3 ເມັດ ຊ້າງເຂົ້າໄດ້ ມື້ນີ້ປັກເຂົ້າໄປກາງກຶບ ເຫຼືອຢູ່ເມັດເຄິ່ງ ຊ້າງເຂົ້າບໍ່ລົມເດ້ ແຕ່ວ່າຄວາຍເຂົ້າໄດ້ເດ້. ຝຶກເຂົ້າໄປອີກ ພຽນໄປອີກ ພະຍາຍາມເຂົ້າໄປອີກ ຝັກກຶບເຂົ້າໄປອີກ ຈາກເມັດເຄິ່ງເຫຼືອ 75 ເຊັນ ຈົບ. ຄວາຍເຂົ້າບໍ່ໄດ້ ງົວເຂົ້າບໍ່ໄດ້ ແຕ່ວ່າໝູອາດຊິເຂົ້າໄດ້ເດ້. ດຸດໝຸ່ນເລີຍ ສຽບເຂົ້າກາງກຶບ ເຫຼືອ 30 ກວ່າເຊັນ. ໝູເຂົ້າບໍ່ໄດ້ ແຕ່ໝາເຂົ້າໄດ້ບາດນີ້. ພຽນເຂົ້າໄປອີກ ສັບເຂົ້າກາງ ຈາກ 30 ກວ່າເຫຼືອຢູ່ 20 15 ຂຶ້ນໄປຫາ 20 ສຽບເຂົ້າໄປອີກ ເຫຼືອຢູ່ 10 ກວ່າເຊັນບາດນີ້. ແລ້ວໄກ່ກໍເຂົ້າບໍ່ໄດ້ ສຽບເຂົ້າໄປອີກ ໄກ່ເຂົ້າບໍ່ໄດ້ ກົບອາດຊິເຂົ້າໄດ້. ຖີ່ເຂົ້າໄປອີກ ກົບເຂົ້າບໍ່ໄດ້ ຂຽດໂມ້ເຂົ້າໄດ້. ຖີ່ເຂົ້າໄປອີກ ຂຽດໂມ້ເຂົ້າບໍ່ໄດ້ ເຂົ້າໄດ້ແຕ່ຂຽດໄກ່ນາ. ສະຕິເຮົາຄືກັນ ສະຕິສຳປະຊັນຍະ ຝຶກບ່ອຍໆ ຝຶກດຸໆ ເຫັນດຸໆ ຮູ້ດຸໆ ມັນກໍຈະເປັນຄວາມຊຳນິຊຳນານ ຄວາມລະລຶກຮູ້ ລະລຶກເຫັນບ່ອຍໆ ເກີດຂຶ້ນ ເກີດຂຶ້ນ ເກີດຂຶ້ນຢູ່ໃນປັດຈຸບັນບ່ອຍໆ ບໍ່ໄດ້ແວັບໄປສູ່ອະດີດ ບໍ່ໄດ້ແວັບໄປສູ່ອະນາຄົດ ເກີດຄວາມຕັ້ງໝັ້ນ ເກີດຄວາມໝັ້ນຄົງ. ສະຕິ ສຳປະຊັນຍະ ສະມາທິ ຄວາມຕັ້ງໝັ້ນເດ້ບັດນີ້. ສະມາທິຄືຄວາມຕັ້ງໝັ້ນແຫ່ງຈິດ ຈິດບໍ່ວອກແວກ. ປັນຍາ ຮອບຮູ້ໃນກອງສັງຂານທີ່ມັນມາຫຼອກຈິດ. ສັງຂານຮ່າງກາຍກໍອີກຢ່າງໜຶ່ງ, ສັງຂານຄືຈິດໃຈກໍອີກຢ່າງໜຶ່ງ. ກາຍນັ່ງນິ່ງ ແຕ່ວ່າຈິດມັນຄິດໄປທົ່ວທີບທົ່ວແດນ. ໃນເມື່ອຮູ້ຈັກເລື້ອຍໆ ຮູ້ຈັກບ່ອຍໆ ພະຍາຍາມຜູກມັນໄວ້ ຜູກໄວ້ ຜູກໄວ້ ຄ່ອຍຕະລ່ອມ. ຈິດມັນຄືລິງ ເພິ່ນຈັ່ງວ່າຜູກໄວ້ຄືຜູກລິງໃສ່ຫຼັກ. ສະຕິເປັນເໝືອນກັບເຊືອກ, ອົງພາວະນາເປັນຄືກັບຫຼັກ. ມັນຊິດື້ປານໃດລິງ ມັນດື້ໄປໂລດ. ມັນໄປບໍ່ໄດ້ ຈັກໜ່ອຍມັນກໍລ້າ, ລ້າມັນກໍຊ້າລົງ ຊ້າລົງ ຊ້າລົງ ຈັກໜ່ອຍກໍນັ່ງ. ຈິດເຮົາຄືກັນ ເຮົາບໍ່ຄຽດດອກ, ມັນໄປກໍປ່ອຍມັນໄປ, ລະລຶກໄດ້ປັບກໍກັບມາໃໝ່, ລະລຶກໄດ້ປັບກັບມາໃໝ່, ດູເຂົ້າ ດູເຂົ້າ, ມັນກໍມີທາງ, ມັນກໍເປັນຄວາມຊິນຂອງມັນຢູ່, ຈັກໜ່ອຍກໍນິ່ງໄດ້. ພໍແຕ່ມັນນິ່ງ ມັນອີ່ມແນ່. ແມ່ອອກກໍຊິເຄີຍເຫັນຫຼາຍຄົນແລ້ວລະ, ເກັ່ງກວ່າອາດຕະມາລະ ນັ່ງຢູ່ນີ້ ຊອມເບິ່ງນີ້. ເກີດຄວາມອີ່ມໃຈ ສຸກໃຈ. ຄັນເຮັດດຸໆ ບ່ອຍໆ ຢ່າງເຮົາເບິ່ງທ້ອງພອງ ທ້ອງຍຸບ ເຫັນຄັກໆ. ຂະນະທີ່ທ້ອງພອງຂຶ້ນປຸບໆໆ ທໍ່ເສັ້ນຜົມປຸບໆໆ ຂຶ້ນມາກໍເຫັນ, ຍຸບລົງປຸບໆໆ ທໍ່ເສັ້ນຜົມນີ້ກໍເຫັນ. ຫາຍໃຈເຂົ້າ ຫາຍໃຈອອກຄືກັນ. ໃນນີ້ມັນກໍມີການເກີດດັບ ເກີດດັບເຫັນຢູ່. ໃນເມື່ອເຫັນຈັ່ງຊັ້ນປັບ ເກີດປີຕິ ເກີດຄວາມສຸກ ເກີດອີ່ມໃຈ. ອັນນີ້ເລັກໆດອກ ຂອງຫຼິ້ນນ້ອຍໆ. ຄັນຮອດບາງເທື່ອເຮົາເຮັດດຸໆ ບ່ອຍໆ ຈົນໄດ້ຮູ້ຈັກມັນແດ່ແລ້ວ ບັດເກີດມື້ໜຶ່ງເວລາໜຶ່ງ ເຮົາມີເລື່ອງຕ້ອງຄິດຕ້ອງອ່ານ ມັນຫົນຫູຫົນຫວຍ ກັດກຸ້ມກະວົນກະວາຍ, ຄິດພໍ້ປັບ ຄິດຮອດກຳມະຖານ. ຫາຍໃຈເຂົ້າ ດຶງລົມຫາຍໃຈເຂົ້າ ຫາຍໃຈຍາວໆ ບຶບ ຫາຍໃຈອອກ ປຶບ ເຢັນວາບ ຂົນລຸກວືບ ໂລ່ງ. ອັນນີ້ກໍມີ ກໍເປັນບ່ອນພັກອີກອັນໜຶ່ງ. ຄັນເຮັດຈັ່ງຊີ້ດຸໆ ບ່ອຍໆ ບ່ອຍໆ ເຮົາຊິຫຼິ້ນຈັ່ງໃດກັບມັນກໍໄດ້. ແມ່ອອກເຄີຍເບິ່ງຄວາມຄິດເຈົ້າຂອງບໍ່? ນັ່ງເບິ່ງຊື່ໆນີ້. ຫຼັງຈາກເບິ່ງລົມຫາຍໃຈເຂົ້າຫາຍໃຈອອກພໍສົມຄວນ, ບັດເວລາໜຶ່ງເຮົາຢາກຫຼິ້ນກັບຄວາມຄິດ, ຕັ້ງສະຕິນັ່ງຈັ່ງຊີ້ປັບ ກໍຫຼັບຕາເບິ່ງຮູບເຈົ້າຂອງນັ່ງ. ຫຼັງຈາກນັ້ນກໍຍ້ອນເຂົ້າມາທາງໃນ ເບິ່ງຈິດທີ່ມັນນິ່ງຢູ່. ທຳມະຊາດຈິດມັນນິ່ງ ມັນວ່າງ ມັນສະຫວ່າງ ເປັນປະພັດສອນ. ແຕ່ກິເລດ ຄວາມໂລບ ຄວາມໂກດ ຄວາມຫຼົງນັ້ນ ມັນເປັນແຂກມາຢ້ຽມມາເຢືອນຊົ່ວຄູ່ຊົ່ວຄາວ, ຢ້ຽມແລ້ວກໍໄປ ຢ້ຽມແລ້ວກໍໄປ. ແຕ່ວ່າເຮົາຂາດສະຕິບາດນີ້ ມັນລະຢ້ຽມຕະຫຼອດເວລາ, ມາທາງຕາແດ່ ທາງຫູແດ່ ທາງຈະມູກແດ່ ທາງລີ້ນແດ່ ທາງກາຍແດ່, ຫຼັບຫູຫຼັບຕາໄວ້ກໍມາທາງໃຈ ຄິດຢູ່ຕະຫຼອດ. ນີ້ຄືແຂກ. ໃນເມື່ອແຂກມາຢ້ຽມດູ ຈິດໃຈອ່ອນລ້າ, ເຈົ້າຂອງບ້ານບໍ່ໄດ້ພັກ, ຄາແຕ່ຕ້ອນຮັບແຂກ. ແມ່ອອກເຄີຍເປັນບໍ່ລະ? ສົມມຸດວ່າເປັນເຮົານີ້ລະ, ດຽວກໍຜູ້ນັ້ນມາ ຜູ້ນີ້ມາ ຕ້ອນຮັບຢູ່ໝົດມື້ໝົດເວັນ, ຫາເຂົ້າຫານ້ຳໃຫ້ຢູ່ໃຫ້ກິນ, ຄອຍເວົ້າຄອຍຈາ ທັກທາຍປາໄສ, ເມື່ອຍເດ້. ຄົນບໍ່ໄດ້ພັກກໍເມື່ອຍກໍລ້າ, ໃຈບໍ່ໄດ້ພັກກໍຄືກັນ. ດຽວກໍໂລບ ດຽວກໍໂກດ ດຽວກໍຫຼົງ ດຽວກໍຮັກ ດຽວກໍຊັງ, ດຽວກໍຢ້ານຢູ່ຫັ້ນ. ແຕ່ຄັນເຮົາໄດ້ເຮັດສະມາທິ ໄດ້ພາວະນາ ຈິດມັນໄດ້ພັກເປັນພັກເປັນພັກ ເກີດຄວາມໜັກແໜ້ນ ໝັ້ນຄົງເດ້. ເວລາທີ່ຈິດເຮົາມີສະມາທິ ເກີດຄວາມໜັກແໜ້ນ ແມ່ນມັນບໍ່ເປັນສະມາທິແບບທີ່ເຮົາເວົ້າເຖິງກັນ ຈົນວ່ານິ່ງສະຫວ່າງ ດັບໄປເປັນຊົ່ວໂມງ 2 ຊົ່ວໂມງ ເປັນມື້ເປັນເວັນກໍຊ່າງ. ພຽງແຄ່ເຮົາເຫັນລົມເຂົ້າລົມອອກນີ້ ຄືເຫັນພຸດໂທ ຕິດຕໍ່ກັນຈັກ 5 ນາທີ 10 ນາທີ ມັນມີແຮງແທ້ເດ້. ແມ່ອອກຫຼາຍຄົນເປັນຢູ່ມັ້ງ ເຫັນພຸດໂທ ລົມເຂົ້າກໍພຸດ ລົມອອກກໍໂທ ຕໍ່ກັນຈັກ 5 ນາທີ 10 ນາທີນີ້ ມັນເກີດຄວາມໝັ້ນຄົງໃນໃຈ. ຄັນແມ່ນກົກເສົານີ້ກໍສ່ຳເສົາປູນແລ້ວ ຍູ້ບໍ່ຕີງເດ້. ຈິດໃຈບໍ່ຫວັ່ນໄຫວ ໜັກແໜ້ນ ໝັ້ນຄົງ ໂຍກບໍ່ໄດ້ ເຫັນບໍ່? ແຕ່ຄັນໄປກວ່ານັ້ນບັດນະ ອ່ານເບິ່ງຄວາມຄິດ ຄິດປັບຮູ້ປັບ ຄິດປັບຮູ້ປັບ ຄິດປັບຮູ້ປັບ. ເຮົານັ່ງຈັ່ງຊີ້ຄືກັນແມ່ອອກ ຄັນສົມມຸດວ່າເຮົາພຸດໂທ ພຸດໂທ ແລ້ວມັນມັກຄິດ ເອົາແນວໃໝ່ ເອົ້າ ມຶງຄິດ ກູຊິເບິ່ງບາດນີ້ ບໍ່ພຸດໂທແລ້ວ ເຊົາພຸດໂທ ຄິດປັບຮູ້ປັບ ຄິດປັບຮູ້ປັບ ບໍ່ຄິດຕໍ່ມັນເດ້ ບໍ່ຄິດຊ່ອຍມັນ ຮູ້ມັນຊື່ໆ ມັນເຊົາເດ້ ຮູ້ປັບມັນເຊົາເລີຍເດ້ ມັນຢາກອາຍ. ສ່ຳກັບລູກກັບຫຼານທີ່ໄປລັກກິນຂອງນີ້ນະ ສ້ຽງຕານ້ອຍເບິ່ງ ຫົດມືປັບໂລດເດ້ ເປັນແນວນັ້ນ. ເບິ່ງຄວາມຄິດ ອັນນີ້ກໍໂຕໜຶ່ງ ເອົາໄປເອົາມາຮູ້ຂະບວນການ. ຄັນແລກໆ ລາງເທື່ອມັນຄິດໄປແລ້ວ ສົມມຸດຄືຂຽນໜັງສືນີ້ ບອາ ນອ ບານ ໄມ້ໂທ ບ້ານ ບອອົວ ບົວ ຮອອາ ມອງາມ ຮອດພຸ້ນຈັ່ງຄິດອອກ ຮອດມອມ້າລະ ໂອ້ຍ ຄິດໄປຫຍັງຮອດພຸ້ນ. ຕັ້ງສະຕິໃໝ່ ມັນຂຽນໃໝ່ ມັນອາດຊິຮອດ ງອອາ ບໍ່ທັນໄດ້ມອມ້າ ຮອດສະຫຼະປັບ ຮູ້ປັບ. ຄັນຮູ້ດູໆ ມັນຊິສັ້ນເຂົ້າ ສັ້ນເຂົ້າເດ້. ແຕ່ຄັນແລກໆປັບ ມັນຮອດ ງອອາ ມອງາມ ບ້ານບົວງາມ. ບັດເຮົາຕັ້ງສະຕິດີໆ ເອົາ ກ່ອນມັນມາຮອດມອມ້ານີ້ ມັນວ່າຫຍັງກ່ອນ? ສະຫຼະອາ. ກ່ອນສະຫຼະອາເດ້ ງໍງູ. ກ່ອນງໍງູເດ້ ວໍແຫວນ. ກ່ອນວໍແຫວນ ໄມ້ຫັນອາກາດ. ກ່ອນໄມ້ຫັນອາກາດ ບໍໃບໄມ້. ໄລ່ໆໆໆ ຖອຍໆໆໆ ກັບມາ ມາລຸນໄປອີກ ສັ້ນເຂົ້າ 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 ສັ້ນເຂົ້າ. ຄິດປັບຮູ້ປັບ ຄິດປັບຮູ້ປັບ. ການປຸງແຕ່ງຂອງຈິດຂອງສັງຂານ ມັນໄປບໍ່ໄດ້ໄກ ເພາະຮູ້ມັນຢູ່ ຈອບມັນຢູ່. ຈາກໄປຮອດບ້ານບົວງາມ ບັດສຸດທ້າຍມັນຮອດພຽງແຄ່ບອາ ບໍ່ທັນໄມ້ໂທ ສັ້ນເຂົ້າມາຮອດບໍໃບໄມ້ ໝົດໂຕ. ເບິ່ງດູໆໆ ບໍໃບໄມ້ພຽງແຄ່ຂອດຫົວ ຮູ້ຈັກ ຢຸດປຶບ. ເປັນເດ້ ແນວນີ້ກໍເປັນເດ້. ຕົງມັນວ່າງ ຕົງມັນນິ່ງ ຕົງນີ້ກິເລດບໍ່ມາ. ນັ້ນຄືຈິດເດີມໆ ສະອາດ ບໍລິສຸດ ບໍ່ພາເຈົ້າຂອງທຸກ. ເຂົ້າໃຈໄດ້ເລີຍວ່າຄຳສອນຂອງພະພຸດທະສາສະໜາສູງສຸດເພື່ອບໍ່ທຸກ. ຄຳສອນຂອງພະພຸດທະເຈົ້າທັງໝົດເປັນໄປເພື່ອດັບທຸກ ເປັນໄປເພື່ອພົ້ນທຸກ. ຈັ່ງວ່າຄວາມວ່າງຈາກຄວາມຍຶດໝັ້ນໃນຄວາມເປັນຕົວເປັນຕົນ ໃນສິ່ງທີ່ໄດ້ທີ່ມີທີ່ເປັນ. ເຮົາປະພຶດປະຕິບັດຈັ່ງຊີ້ຄືກັນ. ເດີນຈົງກົມ ນັ່ງສະມາທິ ເພື່ອຈະເລີນສະຕິສຳປະຊັນຍະ ປັນຍາສະມາທິ ໃຫ້ມັນຮູ້ເທົ່າທັນໃນເມື່ອກິເລດເກີດມາກະທົບ. ກິເລດຄືຄວາມທຸກ ຄືຄວາມເດືອດຮ້ອນ ຄວາມເສົ້າໝອງຕ່າງໆ ມັນຊິເກີດຂຶ້ນກັບຈິດກັບໃຈ. ມັນມາທາງໃດແດ່? ມັນມາທາງຕາ. ມັນເຂົ້າທາງຕາ ເຂົ້າທາງຫູ ທາງຈະມູກ ທາງລີ້ນ ທາງກາຍ ທາງໃຈ. ເພິ່ນເອີ້ນວ່າອາຍະຕະນະ. ອາຍະຕະນະເປັນເຄື່ອງເຊື່ອມຕໍ່ ພາຍໃນກໍມີຫົກ ພາຍນອກກໍມີຫົກ. ຕາມັນເປັນຄູ່ກັບຮູບ, ຫູເປັນຄູ່ກັບສຽງ, ຈະມູກເປັນຄູ່ກັບກິ່ນ, ລີ້ນເປັນຄູ່ກັບລົດ, ກາຍເປັນຄູ່ກັບສຳຜັດ, ໃຈເປັນຄູ່ກັບອາລົມ. ມັນໃຊ້ຕາໄດ້ ເຂົ້າທາງຕາໄດ້ ມັນເຂົ້າທາງຕາ, ໃຊ້ຫູໄດ້ ມັນເຂົ້າທາງຫູ, ໃຊ້ດັງໄດ້ ມັນເຂົ້າທາງດັງ, ໃຊ້ລີ້ນໄດ້ ເຂົ້າທາງລີ້ນ, ຫຼັບຫູຫຼັບຕາໄວ້ ມັນເຂົ້າທາງໃຈພີ້. ເຮົາຝຶກສະຕິສຳປະຊັນຍະເພື່ອໃຫ້ຢູ່ກັບປັດຈຸບັນ ໃຫ້ມັນເທົ່າມັນທັນ ໃຫ້ມັນເລັວ ເວລາເກີດການກະທົບ. ຕາເຫັນຮູບປັບ ຕາບໍ່ບອດມັນຕ້ອງເຫັນ ຕາບໍ່ບອດມັນຕ້ອງເຫັນ ເປັນເລື່ອງທຳມະດາ. ເຫັນປັບເຮັດຈັ່ງໃດບາດນີ້? ເຮັດຈັ່ງໃດໃນເມື່ອຕາເຫັນຮູບປັບ? ເຮົາຊິຮັກສາໃຈບໍ່ໃຫ້ມັນຮັກ ບໍ່ໃຫ້ມັນຊັງ ບໍ່ໃຫ້ມັນດີໃຈ ບໍ່ໃຫ້ມັນເສຍໃຈ. ນີ້ຄືໂຕປະຕິບັດ ນີ້ຄືທາງສາຍກາງ. ເຫັນປັບໃຫ້ໃຈເປັນປົກກະຕິ ຄືບໍ່ທັນເຫັນ ຄືກັບເຮົານັ່ງເບິ່ງພຸດໂທ ພຸດໂທ ຕາເຫັນປຶບ ຮູ້ປັບ ແຕ່ວ່າໃຫ້ນິ່ງຢູ່ຄືເກົ່າ. ຢ່າໃຫ້ເກີດດີໃຈເສຍໃຈ ຢ່າໃຫ້ເກີດຮັກເກີດຊັງ. ຄັນມັນຈຳເປັນຊິຕ້ອງຈັດການກັບສິ່ງທີ່ເຮົາເຫັນ ກໍເຮັດດ້ວຍຈິດເປັນປົກກະຕິ. ສົມມຸດວ່າຂຶ້ນໄປເທິງເຮືອນມີຂີ້ໄກ່ ໄປດ່າໄກ່ກໍບໍ່ແມ່ນອີກ ປ່ອຍໃຫ້ໄກ່ກໍບໍ່ແມ່ນອີກລະ ຄຶດເປັນຕາຊັງໄກ່ກໍບໍ່ແມ່ນອີກລະ ບໍ່ຖືກໝົດ. ເຮັດໃຫ້ຈິດເປັນປົກກະຕິ.